ܫܠܡܐ ܥܠܘܟܘܢ. ܕܘܡܬܢ ܡܘܚܒ̈ܐ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ. ܚܕܟܡܐ ܝܘܡܢ̈ܐ ܩܡ ܗܕܝ ܗܘܝܐ ܝܘܢ ܠܬܦܩܬܐ ܥܡ ܡܝܩܪܬܐ ܗܠܢ ܣܢ ܘܝܢܣܢܬ ܩܕ ܝܠܗ ܓܘ ܐܬܪܐ ܕܐܠܡܢܝܐ. ܘܐܕܝܘܡ ܡܢܕܪܫ ܒܬ ܐܙܠܚ ܥܠ ܐܬܪܐ ܕܐܠܡܢܝܐ ܘܒܬ ܬܦܩܚ ܥܡ ܡܝܩܪܬܐ ܗܠܢ، ܐܝܢܐ ܐܗܐ ܓܗܐ ܒܬ ܗܡܙܡܚ ܒܘܬ ܡܢܚܐ ܗܢܝܒܠ ܐܠܚܣ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܬܐ ܗܠܢ ܘܫܡܥܚ ܡܘ ܗܩܝܐ ܩܬܢ ܒܘܬ ܡܢܚܐ ܗܢܝܒܠ ܐܠܚܣ. ܫܠܡܐ ܥܠܘܟܘܢ ܡܝܩܪܬܐ ܗܠܢ، ܡܢܕܪܫ ܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܒܣܝܡܬܐ، ܡܪܣܝ. ܫܠܡܐ ܥܠܟܝ ܡܝܩܪܬܐ ܓܢܐ ܘܫܠܡܐ ܥܠ ܟܠܗ ܐܢܝ ܦܪ̈ܓܢܐ ܫܡܥܢ̈ܐ ܕܐܗܐ ܚܘܪܙܐ ܕܝܘܟܘܢ، ܘܗܝ ܪܒܐ ܒܣܝܡܬܐ ܩܐ ܕܐܗܐ ܬܦܩܬܐ ܓܗܐ ܬܪܝ. ܐܝܬܐ ܐܕܝܘܡ ܝܠܗ ܗܪ ܕܐܟܝ ܐܡܝܪܚ ܗܡܙܡܬܐ ܒܘܬ ܪܒܝ ܗܢܝܒܠ ܐܠܚܣ. ܐܢ ܐܢܫܐ ܒܥܝܐ ܝܠܗ ܒܚܬ ܕܪܒܝ ܗܢܝܒܠ ܐܠܚܣ ܥܒܕ، ܓܪܓ ܓܘ ܟܡܐ ܣܗܡ̈ܐ ܦܪ̈ܝܫܐ ܦܪ̈ܝܫܐ ܗܡܙܡ. ܚܕ ܗܢܝܒܠ ܐܠܚܣ ܐܝܟ ܚܕ ܨܝܪܐ، نقاش. ܚܕ ܗܢܝܒܠ ܐܠܚܣ ܡܐܟ ܚܕ ܡܫܘܚܐ. ܚܕ ܗܢܝܒܠ ܐܠܚܣ ܡܐܟ ܚܕ ܒܪܢܫܐ. ܐܝܬܐ ܐܢ ܐܢܝ ܡܚܣܢ ܒܘܬ ܫܘܠܢ̈ܗ، ܡܫܘܚܝܬ̈ܗ، ܐܢܝ ܨܘܪ̈ܝܬܐ ܕܩܕ ܓܪܝܫܐ ܝܠܗ، ܟܠ ܚܕ ܐܢܫܐ ܒܥܝܐ ܝܠܗ ܕܚܕ analyse ܥܒܕ ܠܗܘܢ ܝܢ critique ܥܒܕ ܠܗܘܢ، ܚܘܒ ܪܒܐ ܪܒܐ ܒܬ ܓܪܫܐ. ܘܐܢܐ ܒܟܠܫܢ ܐܕܝܐ ܚܕܟܐ ܒܘܬ ܚܝܘܬܗ ܬܝܢ، ܐܝܬܐ ܒܘܬ ܫܘܠܢ̈ܗ ܙܐ، ܒܘܬ ܡܘܕܝ ܦܨܠܐ ܐܢܫܐ ܝܗܘܐ، ܗܠ ܕܗܝ ܕܘܟܐ ܕܐܢܐ ܓܢܣ ܒܝܕܥܝܐ ܝܘܢ ܗܘܐ ܒܫܢ̈ܐ، ܡܘܝܕܠܐ ܐܝܬ ܗܘܐ ܠܢ ܪܒܐ ܪܒܐ ܩܘܪܒܐ، ܚܫܬܐ ܐܬܝܬܐ ܘܕܘܣܬܘܬܐ ܪܒܐ ܓܘ ܝܡ ܒܠܐ. ܐܝܬܐ ܗܢܝܒܠ ܐܠܚܣ ܗܘܐ ܠܗ ܓܘ 15 ܒܚܙܝܪܢ، ܝܢ 15 ܒJune، 1930، ܓܘ ܡܕܝܢܬܐ ܕܟܪܡܢܫܐ ܓܘ ܬܗܪܢ. ܡܘܢܝܚ ܠܗ 14 ܒܬܫܪܝܢ ܝܢ September 2010 ܓܘ ܐܡܪܝܟܐ، ܓܘ ܡܕܝܢܬܐ ܕܬܘܪܠܟ، ܣܘܦܝ ܠܗܘܢ ܩܬܗ. ܒܒܘܗ ܝܗܘܐ ܐܕܐ ܐܠܚܣ، ܩܕ ܗܘ ܡܢܕܝ ܝܗܘܐ ܚܕ ܡܫܘܚܐ ܘܟܬܒܐ ܪܒܐ ܪܒܐ ܚܝܠܢܐ ܘܡܫܡܗܐ ܕܣܘܪܝ، ܘܡܡܘܢܗ ܓܢ ܐܠܚܣ، ܘܗܕܐ ܗܘ ܙܐ ܝܗܘܐ ܪܒܐ ܚܝܠܢܐ ܓܘ ܣܦܪܝܘܬܐ. ܐܢܝ ܬܪܝ ܐܚܘܢܘ̈ܬܐ ܡܢ ܪܒܝ ܢܡܪܘܕ ܣܝܡܘܢܘ ܚܕ ܡܬܚܐ ܐܝܬ ܗܘܐ ܠܗܘܢ ܡܓܠܬܐ ܕܓܠܓܡܫ، ܟܐ ܦܪܣܝ ܗܘܘ ܠܗ ܓܘ ܬܗܪܢ، ܩܕ ܚܕ ܡܓܠܬܐ ܪܒܐ ܪܒܐ ܨܦܝܝ ܗܘܐ، ܘܐܕܝܐ ܙܐ ܡܫܘܚܝܬ̈ܐ، ܟܬܝܒ̈ܬܐ ܕܩܕ ܬܡܐ ܐܝܬܢ، ܐܢܫ̈ܐ ܟܐ ܩܪܝ ܠܗܘܢ ܐܢ ܐܝܕܝܗܝ ܐܬܝܢ ܡܫܟܚܝ ܠܗܘܢ. ܝܥܢܝ ܟܐ ܡܨܚ ܬܢܚ ܐܘ ܚܕܟܐ ܐܝܐ استعداد، talent، ܫܩܝܠܐ ܝܠܗ ܡܢ ܡܡܘܢܗ ܘܒܒܘܗ. ܓܘ ܒܝܬܐ ܕܒܒܘܗ ܓܘܪܘܣ ܠܗ ܓܘ ܟܬܒ̈ܐ. ܒܒܘܗ ܝܗܘܐ ܪܒܐ ܩܪܝܢܐ، ܝܕܥܢܐ، ܐܝܬܐ ܬܡܐ ܗܢܝܒܠ ܪܒܐ ܟܬܒ̈ܐ ܩܕ ܐܝܬ ܗܘܐ ܩܪܝܐ ܠܗ ܡܢ ܙܥܘܪܘܬܐ. ܟܪ ܫܩܝܠ ܠܗ ܪܒܐ ܡܢ ܟܬܒ̈ܐ ܓܘܪ̈ܐ ܕܪܘܣܢܝܐ. ܟܪ ܡܘܬܒܐ ܥܠܘܗ. ܡܕܪܣܐ ܚܫ ܠܗ، ܥܕܢܐ ܙܥܘܪܘܬܐ ܚܫ ܠܗ ܓܘ ܟܪܡܢܫܐ، ܚܪܬܐ ܒܒܘܗ ܣܒܒ ܦܠܚܢܐ ܗܘܐ ܓܘ ܓܘܡܪܘܟ ܫܘܕܪܗܘܢ ܐܗܘܙ، ܘܐܢܝ ܕܐ ܚܫ ܠܗܘܢ ܐܗܘܙ. ܐܝܬܐ ܘܚܪܬܐ ܙܐ ܐܬܐ ܠܗ ܬܗܪܢ، ܦܘܪܩ ܠܗ ܡܕܪܣܐ ܘܫܘܕܪܗܘܢ ܩܬܗ ܓܘ ܐܡܪܝܟܐ، ܫܝܟܓܘ، ܒܕܐܢܝ ܩܕ ܐܙܠ ܗܘܐ ܐܣܝܐ، ܗܘܐ دكتور. ܐܝܢܐ ܐܘܦ ܚܫ ܠܗ ܬܡܐ، ܚܙܐ ܠܗ ܠܝܬ ܠܗ ܚܕ ܟܟܪܐ ܓܘ ܕܐܗܐ ܐܢܐ رشتة، ܓܘ ܐܢܐ ܕܘܟܬܘܪܘܬܐ. ܚܕ ܡܬܚܐ ܡܘܟܬܒ ܠܗ ܫܡܗ ܓܘ ܐܢܐ ܡܕܪܣܐ ܕفلسفة ܘفلسفة ܩܪܐ ܠܗ. ܘܚܪܬܐ ܡܢܕܪܫ ܐܝܐ ܫܘܚܠܦ ܠܗ، ܘܚܙܐ ܠܗ ܐܘܐ ܒܘܫ ܙܘܕܐ ܟܟܪܗ، ܚܘܒܗ ܝܠܗ ܩܐ ܐܘܡܢܘܬܐ ܘܨܝܪܘܬܐ. ܘܚܫ ܠܗ ܓܘ ܐܢܐ دانشگاه، University ܕLoyola Chicago، ܐܝܬ ܬܡܐ ܫܘܪܐ ܠܗ ܒܩܪܝܐ ܘܚܪܬܐ ܦܘܪܩܐ ܠܗ ܡܕܪܣܐ ܒܚܕ ܡܕܪܓܐ ܥܠܝܐ، ܗܝ ܥܕܢܐ ܒܩܪܝܐ ܗܘܐ، ܝܐ ܐܕܝܐ ܙܐ، Master of Arts ܫܩܝܠܐ ܠܗ. ܘܓܘ ܕܐܗܐ ܡܬܚܐ ܐܚܪܝܬܐ ܐܚܪܢܐ ܒܒܘܗ ܡܢܝܘܚܐ ܝܠܗ، ܗܢܝܒܠ ܚܪܬܐ ܒܕܪܐ ܝܠܗ ܠܬܗܪܢ. ܓܘ ܬܗܪܢ ܡܬܘܝܐ ܝܠܗ ܚܕ ܐܢܐ gallery، ܚܕ ܡܚܙܝܬܐ ܕܫܟܠ̈ܐ ܒܫܡܐ ܕܐܘܢ ܕܡܬܘܝܐ ܝܠܗ ܓܠܓܡܫ. ܐܝܬ ܚܕ ܐܢܐ ܡܢ ܕܐܢܝ ܪܒܐ ܨܦܝܝ gallery ܝܗܘܐ، ܚܕܟܡܐ ܫܢ̈ܐ ܬܡܐ ܦܠܚܢܐ ܝܗܘܐ، ܝܐ ܟܡ ܡܨܚ ܬܢܚ ܡܢ ܕܐܢܝ ܩܕܡܝ̈ܐ ܕgallery ܝܗܘܐ، ܩܕ ܬܙܐ ܫܘܪܝܐ ܝܗܘܐ gallery ܓܘ ܬܗܪܢ ܐܢܐ ܦܬܚܐ. ܡܢ ܒܬܪ ܚܕ ܡܬܚܐ ܡܢܕܪܫ ܒܕܪܐ ܝܠܗ ܠܐܡܪܝܟܐ، ܓܘ University ܕMonticello، Chicago، ܡܩܪܘܝܐ ܝܠܗ. ܓܘ ܕܐܗܐ ܡܬܚܐ، ܚܕ ܐܢܐ ܐܘ manager University ܕܬܗܪܢ، Professor ܪܙܐ، ܩܬܘ ܟܬܒܐ ܒܟܬܒܐ ܝܠܗ ܘܒܟܝܕܘ ܝܠܗ ܩܕ ܐܬܐ ܡܐܟ professor ܓܘ University ܕܬܗܪܢ ܡܩܪܐ، ܣܒܒ ܐܘ ܚܕ ܒܢܘܫܗ ܗܘܐ ܓܘ ܐܝܪܢܝ̈ܐ ܩܕ ܗܝ ܕܪܓܐ ܕMaster of Art ܗܝ ܥܕܢܐ ܫܩܝܠܐ ܗܘܐ. ܘܗܢܝܒܠ ܒܝܗ ܒܒܝܬܘܬܗ ܝܪܣܘܪܗ، ܚܪܬܐ ܒܕܪܐ ܝܢܐ ܠܐܝܪܢ ܡܢ ܬܙܐ. ܐܝܬ ܠܗ ܬܠܬܐ ܝܪ̈ܣܘܪܐ، ܚܕ ܒܪܘܢܐ، ܬܪܝ ܒܢܬ̈ܐ، ܒܪܬܗ ܓܘܪܬܐ ܝܠܗ ܓܘ Milwaukee، ܐܝܢܐ ܝܠܗ professor، ܒܪܘܢܗ ܐܕܝܐ ܟܡܐ ܫܢ̈ܐ ܝܠܗ ܕܝܪܐ ܠܗ ܠܐܝܪܢ ܘܥܒܕܐ ܐܢܐ ترجمة ܟܐ ܥܒܕ ܝܢ translation ܟܐ ܥܒܕ ܠܗܘܢ ܐܢܝ ܡܫܘܚܝܬ̈ܐ ܝܢ ܩܐ ܦܝܠܡܐ ܕܐܝܪܢܝ̈ܐ، ܐܢܝ ܟܐ ܬܪܓܡ ܠܗܘܢ. ܒܪܬܗ ܐܚܪܬܐ ܝܠܗ ܓܘ ܐܣܦܢܝܐ ܘܝܠܗ nurse. ܒܪܘܢܗ ܐܕܝܐ ܚܕܟܡܐ ܝܪܚܐ ܕܥܒܪܗ ܡܘܬܒ ܠܗ ܚܕ ܐܢܐ ܡܚܙܝܬܐ ܡܢ ܟܠ ܣܟܘܠܝ̈ܐ ܕܗܢܝܒܠ ܓܘ ܬܗܪܢ ܐܢܐ ܒܫܘܠܢ̈ܐ ܡܘܝܐ ܠܗ ܓܘܡܥ ܠܗܘܢ ܡܘܬܒ ܠܗܘܢ، ܚܕ ܡܚܙܝܬܐ ܥܒܕ ܠܗܘܢ. ܓܘ ܡܬܚܐ ܕܚܝܘܬܗ ܗܢܝܒܠ ܪܒܐ ܚܫ ܠܗ ܘܕܥܪܗ. ܝܥܢܝ ܚܫ ܠܗ ܟܡܐ ܫܢ̈ܐ ܦܝܫ ܠܗ ܓܘ ܐܡܪܝܟܐ ܘܡܢܕܪܫ ܕܥܪܗ ܠܐܝܪܢ. ܝܥܢܝ ܠܐ ܝܗܘܐ ܡܨܝܐ ܒܕܪ ܡܢ ܐܝܪܢ ܚܝܐ. ܝܥܢܝ ܐܝܪܢ ܪܒܐ ܒܥܝܐ ܗܘܐ. ܕܡܗ ܒܓܪܫܐ ܗܘܐ. ܕܡܗ ܒܓܪܫܐ ܗܘܐ، ܬܡܐ ܪܒܐ ܙܐ ܐܢܫ̈ܐ ܒܥܝܐ ܗܘܘ، ܣܟܘܠܝ̈ܐ، ܫܘܠܐ، ܐܝܬ، ܓܘ ܕܗܝ ܕܝܪܬܗ ܐܚܪܬܐ ܩܕ ܒܕܪܐ ܝܠܗ، ܗܘܐ ܠܗ professor، ܓܘ ܕܐܗܐ ܡܬܚܐ ܚܪܬܐ ܪܒܐ ܕܘܣܬ ܗܘܐ ܠܗ ܡܢ ܪܒܐ ܟܬܒ̈ܐ ܘܐܘܡܢ̈ܐ ܕܐܝܪܢܝ̈ܐ ܡܐܟ ܓܠܠ ܐܠ ܐܚܡܕ، ܣܝܐܘܫ ܟܣܪܝ، ܦܪܘܓ ܦܪܘܚܙܐܕ، ܓܠܡܚܣܝܢ ܣܐܥܕܝ، ܣܦܢܠܘ، ܐܢܝ ܟܠܗ ܪܒܐ ܪܒܐ ܝܕܝܥܐ ܡܫܘܚ̈ܐ، ܟܬܒ̈ܐ، ܐܘܡܢ̈ܐ ܕܐܝܪܢܝ̈ܐ ܝܢܐ. ܩܕ ܟܠܗ ܙܐ ܓܘ ܒܝܬܗ ܚܫܬܐ ܐܬܝܬܐ ܐܝܬ ܗܘܐ ܠܗܘܢ. ܘܗܕܐ ܙܐ ܣܟܘܠܝ̈ܗ ܝܐ ܕܘܣܬܗ ܫܘܠܗ ܓܘ ܕܐܢܝ ܟܕ ܐܬܝܢܐ ܐܙܢܐ ܟܠ ܟܐ ܗܘܝ ܗܘܐ ܓܘ ܒܝܬܗ، ܝܥܢܝ ܓܘ ܒܝܬܐ ܕܗܢܝܒܠ ܟܠ ܐܢܝ ܐܢܫ̈ܐ ܟܐ ܡܨܬ ܗܘܐ ܚܙܬ ܗܘܐ ܠܗܘܢ ܘܡܢܝܗܝ ܕܘܣܬܗ ܝܬ ܗܘܐ. ܓܘ ܡܬܚܐ ܕܚܝܘܬܗ ܕܐܟܝ ܕܐܡܝܪܝ ܓܘ Monticello ܡܘܩܪܝ ܠܗ ܓܘ ܫܝܟܓܘ، ܓܘ ܕܢܫܓܗ، ܝܥܢܝ University ܕUCLA ܚܕ ܡܬܚܐ ܡܘܩܪܝ ܠܗ، ܓܘ Berkeley ܡܘܩܪܝ ܠܗ، ܓܘ ܗܘܢܪܣܬܢ ܕܐܢܐ ܬܗܪܢ ܘܚܪܬܐ University ܕܬܗܪܢ، ܚܪܬܐ University ܐܙܕ ܕܬܗܪܢ، ܐܢܐ ܟܠܗ ܡܐܟ professor ܡܘܩܪܝ ܠܗ. ܡܢ ܒܬܪ ܐܘ ܫܘܚܠܦܐ ܕܩܕ ܗܘܐ ܠܗ ܓܘ ܐܝܪܢ، ܐܢܐ ܚܘܟܡܐ ܫܘܚܠܦ ܠܗ، ܡܐܟ ܪܒܐ ܐܢܝ professor ܐܚܪ̈ܢܐ، ܦܠܚ̈ܐ ܐܚܪ̈ܢܐ، even ܣܟܘܠܝ̈ܐ، ܩܕ ܠܐ ܝܗܘܐ ܐܣܠܡܝ̈ܐ، ܐܢܝ ܦܘܠܛܐ ܠܗܘܢ. ܘܗܢܝܒܠ ܙܐ ܓܘܗ ܦܘܠܛ ܠܗܘܢ. ܚܪܬܐ ܐܚܪܢܐ ܗܩܘܝܬܘܢ ܕܐ ܡܐܟ ܩܕ ܝܗܒܝ ܗܘܐ ܠܗ ܐܝܐ pension ܕܐܟܝ ܐܡܪܢ ܠܗ، ܐܝܐ ܕܠܐ ܝܗܒܐ ܠܗܘܢ ܩܬܗ. ܚܘܒ، ܗܢܝܒܠ ܪܒܐ ܡܪܗܘܫ ܐܢܫܐ ܝܗܘܐ، ܓܕܝ ܗܘܐ ܓܘ ܟܠ وضعیت ܚܕ ܡܢܕܝ ܙܪܙ ܗܘܐ ܠܗ ܩܐ ܓܢܗ، ܠܐ ܦܐܫ ܗܘܐ. ܚܪܬܐ ܕܒܝܩ ܠܗ ܚܕ ܒܝܬܐ ܓܘܪܐ، ܚܪܬܐ ܬܪܝ ܐܘܬܓ̈ܐ ܓܘܪ̈ܐ ܓܘ ܐܝܕܠܐ ܕܗܘܐ، ܐܝܐ ܥܒܝܕܐ ܠܗ ܩܐ ܓܢܗ workshop ܘclass ܡܘܬܝ ܠܗ ܡܩܪܘܝܐ ܣܟܘܠܝ̈ܐ، ܐܢܐ خصوصي، ܝܥܢܝ private. ܡܢ ܕܐܟܝ ܐܡܝܪܝ ܐܣܢ ܓܘ ܗܝܟ ܚܕ ܚܘܙܕܩܐ ܝܐ ܐܘܨܢܐ ܠܐ ܦܐܫ ܗܘܐ. ܬܚܡܢ ܗܘܐ ܡܢ ܕܗܝ ܘܙܝܐ ܕܡܘܓܪܐ ܐܠܒܠ ܦܠܛ. ܐܝܬܐ ܒܕܗܝ ܦܨܠܐ ܚܪܬܐ ܐܚܪܢܐ ܚܝܘܬܗ ܡܥܒܘܪܐ ܗܘܐ. ܐܝܢܐ ܡܢܕܪܫ ܕܪܙܝ ܗܘܐ، ܝܥܢܝ ܒܕܗܝ ܩܕ ܦܐܫ ܗܘܐ ܗܬܡܢ ܬܡܐ ܘܗܕܟܐ ܦܠܚ ܗܘܐ. ܠܐ ܡܚܒ ܗܘܐ ܩܕ ܗܝܟ ܥܕܢܐ ܐܢܐ retire ܗܘܝ ܗܘܐ. ܬܢܝ ܗܘܐ ܩܕ ܐܢܐ، ܝܥܢܝ ܗܠ ܕܗܝ ܢܦܣ ܐܚܪܝܬܐ ܗܘܢ ܦܠܚܢܐ. ܘܚܕܟܡܐ ܦܝܫܐ ܗܕܟܐ ܕܗܘܝ ܠܗ. ܐܝܬܐ ܕܝ ܒܘܬ ܫܘܠܢܘܬܐ ܗܢܝܒܠ، ܒܠܟܐ ܒܘܫ ܙܘܕܐ ܡܢ 200 ܕܐܢܝ ܡܚܙܝܬ̈ܐ group ܗܘܝܐ ܠܗ ܡܢ ܩܕ ܡܢ ܐܢܫ̈ܐ ܐܚܪ̈ܢܐ ܡܘܝܕܐ ܠܗ. ܓܘ ܐܝܪܢ، ܓܘ ܐܡܪܝܟܐ، ܐܘܣܬܪܠܝܐ، ܟܢܕܐ، ܟܘܝܬ، ܓܘ ܟܠ ܕܐܢܝ ܐܬܪ̈ܘܬܐ ܗܘܝܐ ܠܗ ܡܚܙܝܬܐ. ܘ38 ܫܢ̈ܐ ܡܘܩܪܝܐ ܝܠܗ. ܐܝ ܫܢܬܐ ܐܚܪܝܬܐ ܡܢ ܩܕ ܚܝܐ ܗܘܐ ܗܘܝ ܠܗ 60 ܫܢ̈ܐ، ܝܥܢܝ ܣܝܪܘܬܗ ܕܒܝܩܐ ܠܗ ܡܐܟ ܚܪܘܡ ܪܡܐ ܓܘ ܬܗܪܢ. ܐܝܬܐ ܒܘܬ ܕܐܝܐ ܗܝ ܥܕܢܐ ܓܘ ܐܡܪܝܟܐ ܗܘܐ، ܕܥܪ ܠܬܗܪܢ، ܘܚܪܬܐ ܡܪܗ ܚܘܕܬ ܠܗ، ܐܝܬܐ ܐܚܪܢܐ ܡܘܕܥܪܗܘܢ ܩܬܗ ܠܐܡܪܝܟܐ، ܘܬܡܐ ܡܘܢܝܚ ܠܗ. ܝܥܢܝ ܐܢܐ ܒܝܕܥܝܢ ܟܡܐ ܣܡ ܒܓܘܪܐ ܝܘܢ، ܐܢ ܗܢܝܒܠ ܗܘܝ ܗܘܐ ܓܘ ܬܗܪܢ ܡܘܢܝܚܐ، ܝܥܢܝ ܠܐ ܐܚܟܝ ܡܢ ܬܗܪܢ، ܡܢ ܡܕܝܢܬ̈ܐ ܐܚܪ̈ܢܐ ܙܐ ܒܬ ܐܬܝ ܗܘܐ، ܝܥܢܝ ܒܨܘܪܬܐ ܚܕ 10,000 ܩܐ ܡܦܫܛܬܗ ܒܬ ܐܬܝ ܗܘܐ، ܝܥܢܝ ܗܕܟܐ ܐܝܬ ܗܘܐ ܠܗ ܒܥܝܢܐ. ܒܠܟܐ ܕܗܘ ܐܢܫܐ ܘܒܥܝܐ ܗܘܐ ܩܕ ܬܡܐ ܦܐܫ ܗܘܐ ܓܘ ܬܗܪܢ، ܠܐ ܗܕܟܐ ܪܚܩܐ ܓܘ ܐܬܪܐ ܢܘܟܪܝܐ. ܗܐ، ܐܝܐ ܚܕ ܡܢܕܝ ܕܝܗܘܐ ܩܕ، ܝܥܢܝ ܚܕܟܡܐ ܡܢ ܛܠܒܝܬ̈ܗ ܠܐ ܦܝܫ ܠܗܘܢ ܬܘܡܡܐ، ܚܕ ܡܢܝܗܝ ܐܗܐ ܗܘܐ، ܐܝ ܐܚܪܬܐ ܐܗܐ ܗܘܐ ܩܕ ܐܢ ܬܘܪܓܡܗ ܠܗ ܟܬܒܐ ܕܡܫܘܚܝܬ̈ܐ ܕܚܐܦܙ، ܩܕ ܚܕ ܡܫܘܚܐ ܪܒܐ ܕܝܗ ܓܘܪܐ ܕܐܝܪܢܝܐ ܝܠܗ، ܠܫܢܐ ܕܣܘܪܝܝܐ. ܐܘܢ ܗܠܐ ܠܐ ܝܠܗ ܦܝܫܐ ܒܘܣܡܢܐ. ܚܩܝܬܐ ܕܪܘܣܬܡ ܣܘܗܪܒ ܬܘܪܓܡܗ ܠܗ ܒܠܫܢܐ ܕܣܘܪܝܝܐ، ܩܕ ܐܘܢ ܕܗܠܐ ܠܐ ܝܠܗ ܦܝܫܐ ܒܘܣܡܢܐ. ܚܕ ܡܢܕܝ ܩܕ ܦܝܫ ܠܗ ܒܠܒܗ ܒܥܝܐ ܗܘܐ ܩܕ ܨܘܪ̈ܝܬܐ ܕܟܠ ܡܫܘܚܐ ܘܟܬܒܐ ܓܘ ܚܝܒܢ ܥܠ ܓܘܕܢ̈ܐ ܓܪܫ ܗܘܐ ܠܗ، ܩܕ ܡܕܝܢܬܐ ܝܢ ܕܘܠܬ ܬܢܚ، ܐܝܐ ܦܣܣܐ ܩܬܗ ܠܐ ܝܗܘܐ ܠܗ. ܐܘܐ ܫܘܠܐ ܕܦܝܫ ܠܗ ܦܪܓܓܐ، ܒܥܝܐ ܗܘܐ ܩܕ ܐܙܠ ܗܘܐ 80 ܫܢ̈ܐ ܕܒܝܬ ܝܠܕܗ، ܩܕ ܐܚܪܢܐ ܐܝ ܐܚܪܝܬܐ ܗܘܐ، ܐܙܠ ܗܘܐ ܓܘ ܟܪܡܢܫܐ ܬܡܐ ܩܕ ܕܘܢܝܐ ܐܬܝܐ ܝܠܗ، ܬܡܐ ܡܚܙܝܬܐ ܗܘܝ ܠܗ، ܩܡ ܕܐܝܢ ܕܕܒܝܩܐ ܠܗܘܢ، ܝܥܢܝ ܐܚܪܢܐ ܐܢܝ ܩܕ ܦܘܠܚܢܐ ܝܢܐ ܩܐ ܕܘܠܬ، ܫܘܠܐ ܕܒܝܩ ܠܗܘܢ. ܐܢܝ ܚܕܟܡܐ ܡܢܕܝܢ̈ܐ ܗܘܐ ܩܕ ܦܝܫ ܠܗܘܢ ܦܠܓܓܐ ܘܠܕܐܢܝ ܛܠܒܝܬ̈ܗ ܠܐ ܡܛܝ ܠܗܘܢ. ܗܢܝܒܠ ܫܒܘܩ ܡܢ ܕܐܢܝ ܬܪܝ ܟܬܒ̈ܐ ܩܕ ܐܡܪܝ، ܐܝܬ ܠܗ ܪܒܐ ܪܒܐ ܟܬܒ̈ܐ ܐܚܪ̈ܢܐ ܩܕ ܡܫܘܚܝܬ̈ܐ ܐܚܪ̈ܢܐ ܩܕ ܟܬܝܒܐ ܝܠܗ. ܬܪܝ ܕܐܢܝ ܟܬܒ̈ܐ ܦܝܫ ܠܗ ܒܘܣܡܢܐ، ܚܕ ܡܢܝܗܝ ܝܠܗ ܒܘܬ ܚܝܘܬܗ ܒܠܫܢܐ ܦܪܣܝܬ ܝܠܗ، ܓܢܗ ܟܬܝܒܐ ܝܠܗ، ܓܘ ܐܝܪܢ ܦܝܫ ܠܗ ܒܘܣܡܢܬܐ، ܘܚܕ ܡܢܝܗܝ ܝܠܗ ܒܘܬ ܡܫܘܚܝܬ̈ܗ، ܚܕ ܣܗܡܐ ܡܢ ܡܫܘܚܝܬ̈ܗ، ܗܘܝܢ ܠܐ ܝܢ ܒܚܠܛܐ ܓܘ ܐܡܪܝܟܐ، ܓܘ San Jose ܗܘܝܐ ܦܝܫܬܐ ܦܝܫ ܠܗ ܒܘܣܡܢܐ. ܐܝܢܐ ܐܢܝ ܐܚܪ̈ܢܐ ܠܐ، copy، ܗܩ ܕcopy ܝܢ ܒܨܡܢܬܐ، ܒܟܬܗ ܕܬܪܝ ܐܝܬ ܠܗ، ܐܝܬܐ، ܐܝܢܐ ܝܥܢܝ ܝܠܘܕ ܠܝܬ ܠܗܘܢ ܐܗܐ ܡܢܕܝ. ܐܝܬܐ ܐܝܢܐ ܒܨܡܢܬܐ ܕܗܕܟܐ ܡܢܕܝܢ̈ܐ، ܦܠܬ، ܩܕ ܐܢܫܐ ܢܦܠ ܒܬܪ ܕܐܢܝ ܫܘܠܢ̈ܐ، ܒܚܫܒܬܐ ܕܝܝ ܝܠܗ ܫܘܠܐ ܕܫܘܬܦܘܝܬ̈ܐ، ܐܝܬܐ ܟܡܐ ܣܒܘܝܐ ܫܘܠܐ ܕܫܘܬܦܘܝܬ̈ܐ ܙܐ، ܝܥܢܝ ܐܢ ܗܝܪܝ ܥܒܕܝ، ܣܒܒ ܐܢܝ ܝܢܐ ܡܢ ܓܕ treasure ܕܗܒܐ ܝܢܐ، ܩܕ ܕܡܠܬܢ ܝܢܐ ܐܢܝ ܓܪܓ ܗܘܝ ܦܝܫܐ ܓܡܝܥܐ، مثلا ܕܒܒܗ ܕܗܕܟܐ ܗܘܐ ܠܗ ܡܢ ܒܬܪ ܡܢܝܚܬܗ ܝܢ ܡܘܓܪܐ ܗܘܐ ܠܗ ܦܝܫ ܠܗܘܢ ܬܠܝܩܐ، ܚܕ ܣܗܡܐ ܒܟܬܗ ܠܐ ܝܗܘܐ ܪܒܐ ܒܥܕܢܐ ܡܘܝܢܐ ܡܘܠܐ ܝܢܐ، ܪܒܐ ܡܢ ܡܢܕܝܢ̈ܐ ܪܘܦܐ ܠܗ مثلا، ܝܢ ܐܝܢ ܪܘܦܝܬܐ ܝܠܗ ܝܢ ܦܝܫ ܠܗܘܢ ܬܠܝܩܐ. مثلا ܪܒܝ ܐܕܝ ܐܠܚܣ، ܟܠܝܠܐ ܕܡܢܝ ܒܘܣܡܢܘ ܠܗ ܠܣܘܪܝܝܐ، ܐܠܝܣ ܒܘܣܡܢܘ ܠܗ، ܐܝܢܐ ܡܘܚܕܪܘ ܠܗ ܠܣܘܪܝܝܐ، ܠܐ ܝܠܗ ܦܝܫܐ، ܐܝܢܐ ܬܠܝܩܐ ܝܢܐ، ܠܐ ܝܢܐ ܦܝܫܐ ܒܘܣܡܢܐ. ܗܢܝܒܠ ܚܕ ܐܢܫܐ ܗܘܐ ܪܒܐ ܪܒܐ ܦܠܚܐ. ܓܢܗ ܟܡܐ ܕܒܩ ܗܘܐ ܠܗ ܕܡܓܕ ܡܢ ܚܕ ܒܢܐ، ܡܢ ܚܕ ܦܠܚܐ، ܟܬܢܝ ܗܘܐ ܓܪܓ 8 ܣܥܬ̈ܐ ܗܝ ܒܨܘܪܬܐ ܐܢܫܐ ܦܠܚ ܠܗܘܢ. ܐܝܬ ܓܘ ܙܥܘܪܘܬܗ ܕܒܝܩܐ ܗܘܐ ܐܢܐ فلج، polio، ܟܬܢܝ ܩܕ ܚܕܟܡܐ ܟܪܡܘܬܝܬ ܗܘܐ ܚܕܟܡܐ ܠܐܝܕܬܗ ܫܘܠܐ، ܐܝܕܬܗ ܚܕܟܡܐ ܟܪܓܕܝ ܗܘܐ، ܐܝܢܐ ܥܡ ܟܠ ܕܐܗܐ ܚܫ ܠܗ ܒܬܪܗ ܩܕ ܗܘܐ ܨܝܪܐ ܘܗܘܐ ܠܗ ܘܚܕ ܨܦܝܝ ܨܝܪܐ ܗܘܐ ܠܗ. ܝܥܢܝ ܐܗܐ ܠܐ ܦܝܫ ܠܗ ܡܪܥܐ، ܠܐ ܐܢܐ ܩܡ ܫܘܠܗ، ܝܥܢܝ ܩܡ ܗܘ ܚܘܒܗ ܩܐ ܕܐܗܐ ܨܝܪܘܬܐ ܠܐ ܕܒܝܩܐ ܠܗ. ܐܚܟܝ ܦܠܚܐ ܗܘܐ، ܝܥܢܝ ܚܕܟܡܐ ܓܗ̈ܐ ܦܠܓܐ ܕܠܐ ܝܠܗ ܟܪܫ ܗܘܐ، ܫܢܬܗ ܪܒܐ ܨܦܝܝ ܠܐ ܝܗܘܐ، ܚܕܟܡܐ ܓܕܡܚ ܗܘܐ. ܦܠܓܐ ܕܠܐ ܝܠܗ ܥܕܢܐ ܪܓܫ ܗܘܐ، ܗܠܒܬ ܐܙܠ ܗܘܐ ܒܝܬܒ ܗܘܐ، ܝܢ ܒܟܬܒ ܗܘܐ ܝܢ ܒܫܪܝ ܗܘܐ ܨܘܪ̈ܝܬܐ ܒܓܪܫܐ. ܐܝܬ ܩܐ ܪܒܐ ܡܢ ܟܬܒ̈ܐ ܕܐܢܝ ܟܬܒ̈ܐ، ܟܐ ܗܘܝ ܐܢܝ ܝܕܝܥ̈ܐ، ܟܐ ܐܢܝ ܩܕ ܬܙܐ ܫܘܪܝ ܗܘܐ ܐܢܐ ܟܬܒܬܐ، ܩܐ ܥܠ ܕܟܘܪܐ ܓܪܫ ܠܗ ܨܘܪ̈ܝܬܐ، ܐܪܒܥܐ ܕܐܢܝ ܟܬܒ̈ܐ ܒܘܬ ܐܘܡܢܘܬܐ ܒܠܫܢܐ ܦܪܣܝܐ ܟܬܝܒܐ ܝܠܗ، ܩܐ ܝܪ̈ܣܘܪܐ ܡܫܘܚܝܬ̈ܐ ܘܗܩܝܬ̈ܐ ܟܬܝܒܐ ܝܠܗ، ܒܐܡܐ ܐܠܦܐ ܒܝܬ̈ܐ ܒܘܫ ܙܘܕܐ ܬܢܚ ܐܢܐ ܗܝܟܘܝܐ، مثلا ܡܐܟ ܪܘܝܐ ܟܬܝܒܐ ܝܠܗ ܕܘܒܝܬܝ، ܝܢ غزل، منظومة، ܘܩܕ ܐܢܝ ܗܠ ܪܒܐ ܡܢܝܗܝ ܠܐ ܝܢܐ ܕܐܟܝ ܐܡܪܝ ܦܝܫܐ ܒܘܣܡܢܐ. ܚܪܬܐ ܡܢ ܫܘܠܢ̈ܐ ܐܚܪ̈ܢܐ، مثلا 300 ܕܐܢܝ ܒܠܟܐ ܡܬܪ، 300 ܡܬܪ ܬܢܚ، ܐܢܐ ܓܪܝܫܐ ܝܠܗ ܥܠ ܓܘܕܢ̈ܐ. ܚܕ ܕܐܢܐ ܕܐ ܬܒܠܘ ܐܝܬ ܠܗ ܒܠܟܐ 15 ܡܬܪ ܗܘܝܐ، 15 ܡܬܪ ܝܘܪܟܘ ܗܘܐ، ܝܢ ܒܠܟܐ 20 ܡܬܪ ܩܕ ܐܝܬ ܝܠܗ ܩܕ ܟܘܟܬܐ ܕܣܘܪܝܝ ܡܢ ܡܘܬܐ ܠܡܕܝܢܬܐ ܘܚܪܬܐ ܡܢ ܬܡܐ ܠܐܬܪ̈ܘܬܐ ܐܚܪ̈ܢܐ. ܚܕ ܐܚܪܬܐ ܐܝܬ ܠܗ ܐܝܐ ܕܝܠܗ 8 ܡܬܪ ܡܢ ܒܝܬ ܝܠܕܐ ܗܠ ܒܝܬ ܝܠܕܐ ܝܠܗ ܫܡܗ. ܚܪܬܐ ܥܕܢܐ ܫܘܚܠܦܐ ܗܘܐ ܠܗ ܓܘ ܐܝܪܢ، ܥܠ ܓܘܕܐ ܕembassy ܕܐܡܪܝܟܐ، ܓܘܘܓܐ ܐܢܝ demonstration ܕܐܢܫ̈ܐ ܫܘܠܐ ܓܪܝܫܐ ܠܗ ܥܠ ܓܘܕܐ ܕembassy. ܚܕ ܫܢܬܐ ܗܠܒܬ ܒܘܫ ܙܘܕܐ ܠܐ ܦܝܫ ܠܗ، ܒܡܗܢ̈ܐ ܚܪܬܐ ܐܬܐ ܠܗܘܢ ܫܝܦܐ ܠܗܘܢ ܐܝܐ. ܐܝܢܐ ܓܢܗ ܟܬܢܐ ܩܕ ܓܘ ܕܐܗܐ ܡܬܚܐ ܒܡܠܝܘܢ̈ܐ ܐܝܐ ܚܙܝܐ ܠܗܘܢ. ܐܝܬ ܒܕܐܝܐ ܗܝ، ܗܝ، ܪܒܐ ܗܝܦܐ. ܐܝܬ ܠܝ ܡܘܫܚܝܬ̈ܐ ܩܕ ܒܚܙܠܬ tape، ܦܝܫܐ ܝܢܐ record ܗܘܝܐ، ܒܠܟܐ quality ܠܐ ܝܠܗ ܨܦܝܝ، ܐܝܢܐ ܡܢܕܪܫ ܚܕ ܩܘܠܐ ܩܠܗ ܦܝܫܐ ܝܠܗ ܘCD ܩܕ ܐܢܐ ܘܐܘܐ ܡܘܝܕܐ ܠܗ ܒܘܣܡܢ ܠܢ ܩܕ ܡܘܫܚܝܬ̈ܗ ܓܢܗ ܩܐ ܒܩܠ ܓܢܗ ܐܢܐ ܗܡܙܘܡܐ ܝܠܗ ܘܟܡܐ ܕܐܢܝ ܙܐ ܩܕ ܐܢܐ ܒܙܡܪܐ ܝܘܢ. ܐܝܬ ܠܗ ܬܪܓܡܝܬ̈ܐ ܐܚܪ̈ܢܐ ܡܢ English، مثلا Carl Sandburg، ܡܘܫܚܝܬ̈ܐ ܕܗܘ ܬܘܪܓܡܐ ܝܠܗ ܠܦܪܣܬ. ܗܢܝܒܠ ܪܒܐ ܪܒܐ ܫܘܠܝܐ ܐܝܬ ܗܘܐ ܠܗ، ܪܒܐ ܚܝܠܢܐ ܪܒܝ ܗܘܐ، ܪܒܐ ܟܡܐ ܓܒ ܗܘܐ ܩܕ ܡܠܦ ܗܘܐ. ܘܪܒܐ ܡܢ ܕܐܢܝ ܫܘܠܝ̈ܗ ܐܕܝܘܡ ܝܘܡܐ ܓܘ ܝܘܪܘܦ ܝܢܐ، ܓܘ ܐܝܪܢ ܝܢܐ، ܝܢ ܓܘ ܐܡܪܝܟܐ ܝܢܐ، ܝܥܢܝ ܨܦܝܝ ܪ̈ܫܝܐ ܐܢܐ ܗܘܝܐ ܝܢܐ، ܨܝܪ̈ܐ ܗܘܝܐ ܝܢܐ. ܐܝܬ ܐܬܘܪ̈ܝܐ ܓܘ ܕܐܢܝ ܫܘܠܝ̈ܐ؟ ܗܝ، ܚܕ ܬܪܝ ܬܠܬܐ ܕܐܢܝ ܐܝܬܢ. ܗܝ، ܐܝܢܐ ܒܘܫ ܙܘܕܐ ܐܢܝ ܐܚܪ̈ܢܐ ܝܢܐ ܩܕ ܐܢܐ ܗܘܝܐ ܝܢܐ ܪ̈ܫܝܐ ܨܝܪ̈ܐ ܩܕ ܚܪܬܐ ܗܘܝܐ ܝܢܐ ܡܩܪܘܝܐ ܘܓܢܗ ܟܬܢܐ ܐܢܝ ܫܓܝܪܕܝ ܡܐܟ ܝܠܝ ܝܢܐ، ܫܓܝܪܕܐ ܕܐܢܝ ܡܐܟ ܢܘܓܝ ܝܢܐ. ܐܝܬܐ، ܝܥܢܝ ܒܫܡܐ ܕܚܕ ܨܦܝܝ ܪܒܝ ܦܝܫܐ ܝܠܗ ܝܕܝܥܐ. ܐܪܒܥ ܫܢ̈ܐ ܓܘ ܪܘܙܢܡܐ ܕܟܝܗܢ، ܝܥܢܝ art critic ܟܬܝܒ ܠܗ، ܩܕ ܪܒܐ ܨܦܝܝ ܐܢܝ ܟܪܝܬܝܟܐ ܗܘܐ ܟܠ ܟܐ ܩܪܝ ܗܘܐ ܠܗܘܢ. ܬܪܝ ܫܢ̈ܐ ܝܗܘܐ ܗܕܡܐ ܕjury ܓܘ Biennale ܕܐܢܐ ܡܘܙܝܐ ܕContemporary Museum ܕܬܗܪܢ. ܚܪܬܐ ܝܗܘܐ ܗܕܡܐ ܕܩܪܝ ܠܗ شورای نویسندگان، ܝܥܢܝ هیئت ܟܬܒ̈ܐ ܓܘ ܬܗܪܢ. ܚܪܬܐ ܐܝܬ ܗܘܐ ܠܗܘܢ ܚܕܟܡܐ ܐܢܝ ܫܢ̈ܐ ܐܚܪ̈ܝܐ ܚܕ ܡܢ ܚܕ group ܐܝܬ ܗܘܐ ܠܗܘܢ ܚܕ ܕܣܘܪ̈ܝܐ ܐܝܬ ܗܘܐ ܠܗܘܢ ܚܕ ܣܘܪܬܐ ܬܝܒܬܐ، ܐܕܝܐ ܫܡܗ ܝܗܘܐ ܣܦܪܐ، ܩܕ ܟܬܒܝ ܗܘܘ، ܩܪܝ ܗܘܘ ܠܗܘܢ ܡܫܘܚܝܬ̈ܐ، ܟܬܝܒ̈ܬܐ، ܚܕ ܩܐ ܕܗܘ ܐܚܪܢܐ، ܚܪܬܐ ܬܚܡܢܝܬ̈ܐ ܕܥܒܝܕܐ ܠܗ ܟܐ ܡܫܡܥܝ ܗܘܘ ܠܗܘܢ، ܝܥܢܝ critic ܠܙܡ ܝܗܘܐ ܟܐ ܥܒܕܝ ܗܘܘ. ܡܢ ܚܝܘܬܗ ܐܝܬܢ video clip ܕܩܝܩܐ ܕܩܝܩܐ، ܝܢ interview ܦܪܝܫܐ ܐܝܬܢ، ܡܢ ܣܘܪܘܝܐ TV مثلا ܚܫܬ ܠܗ ܒܝܬܗ ܡܢ ܦܝܠܡ ܫܩܠܬ ܠܗ ܝܐ ܚܪܬܐ ܩܫܬ ܠܗ ܓܘ ܣܘܝܕ ܡܢܗ ܗܡܙܡܬܐ ܗܘܝܐ ܝܠܗ، ܝܢ ܒܘܫ ܙܘܕܐ ܐܝܪܢܝ ܗܡܙܡܝܬ̈ܐ ܐܚܪ̈ܢܐ ܪܒܐ ܗܘܝܐ ܝܠܗ. ܘܐܝܬ ܠܗ ܣܟܘܠܝ̈ܐ ܩܕ ܡܘܬܒܐ ܐܝܩܪܐ ܩܬܗ، مثلا ܚܕ ܣܟܘܠܝܐ ܩܘܪܕܝܐ ܓܘ ܣܢܢܕܓ، ܗܕܝ ܙܝܐܕܝܢ، ܐܘܢ مجسمة ܙܘܪܙܘܠܐ، ܝܢ ܚܕ ܬܪܝ ܕܐܢܝ ܡܫܘܚ̈ܐ، ܚܕ ܡܫܘܚܬܐ ܩܕ ܕܘܢ ܬܘܢܝܐ ܝܢܐ، مثلا ܡܐܟ ܒܒܐ ܓܢ ܠܙܪܝܢ ܚܕ ܡܫܘܚܬܐ ܕܒܝܚܘ ܠܗ ܩܬܗ، ܝܢ ܝܩܡܐ ܓܘܠܪܘܝ ܚܕ ܡܫܘܚܬܐ ܐܡܝܪܐ ܝܠܗ ܩܬܗ. ܐܝܬܐ ܐܚܪܢܐ، ܟܡܐ ܡܝܩܪܝ ܗܘܘ ܠܗ، ܟܐ ܒܥܝ ܗܘܘ ܠܗ، ܚܕ ܦܨܠܐ ܗܘܐ ܩܕ ܗܡ ܟܐ ܡܩܪܝ ܗܘܘ، ܗܡ ܟܐ ܒܥܝ ܗܘܘ ܩܕ ܗܘܐ ܦܝܫܐ ܡܝܘܩܪܐ ܐܢܫܐ ܕܟܐ ܒܥܝ ܗܘܘ ܠܗ، ܗܘܐ ܠܗ ܕܐܬܚܐ، ܝܥܢܝ ܪܒܐ ܕܘܟܢ̈ܐ ܚܫ ܠܗ، ܪܒܐ ܡܢ ܫܘܬܦܘܝܬ̈ܐ ܕܗܡ ܣܘܪܝ، ܗܡ ܕܐܢܐ ܐܝܪܢܝ، ܡܘܬܝ ܠܗܘܢ ܩܬܗ ܪܘܡܪܡܐ ܦܪܝܫܐ، ܟܐ ܡܒܣܡ ܗܘܐ، ܚܕܝ ܗܘܐ ܪܒܐ ܒܗܕܟܐ ܬܦܩܝܬ̈ܐ. ܚܪܬܐ، ܐܕܝܐ ܒܘܬ ܨܝܪܘܬܗ ܐܢ ܬܢܚ، ܗܢܝܒܠ ܐܝܬ ܠܗ ܚܕܐ ܕܘܟܬܐ ܦܪܝܫܬܐ ܓܘ تاريخ ܕܨܝܪܘܬܐ ܕܐܝܪܢܝ. ܝܥܢܝ ܡܨܝ ܠܗ ܫܡܗ ܡܬܝ ܠܗ، ܡܬܝܒ ܠܗ ܓܘ تاريخ ܕܨܝܪܘܬܐ ܕܐܝܪܢܝ. ܒܫܘܠܢ̈ܐ ܦܪ̈ܝܫܐ ܕܩܕ ܥܒܝܕ ܠܗ، مثلا ܐܬܐ ܠܗ ܬܡܐ ܡܘܩܪܝ ܠܗ ܣܒܒ ܐܬܝܐ ܝܗܘܐ ܡܢ ܒܕܪ، ܡܢ ܐܡܪܝܟܐ، ܪܒܐ ܡܢܕܝܢ̈ܐ ܒܘܫ ܙܘܕܐ ܝܠܝܦܐ ܝܗܘܐ، ܚܙܝܐ ܝܗܘܐ، ܘܝܗܘܐ ܚܕ ܐܢܫܐ ܕܐܝܬ ܗܘܐ ܠܗ idea ܦܪ̈ܝܫܐ، ܬܚܡܢܝܬ̈ܐ ܦܪ̈ܝܫܐ، ܩܕ ܗܝ ܥܕܢܐ ܩܐ ܐܝܪܢ ܬܙܐ ܗܘܐ ܘܐܢܝ ܟܡܐ ܦܠܚ ܗܘܐ ܠܗܘܢ. ܘܚܕ ܫܘܠܐ ܐܚܪܢܐ ܕܩܕ ܥܒܝܕ ܠܗ، ܐܗܐ ܗܘܐ ܩܕ نقاشية، ܨܝܪܘܬܐ ܥܠ ܓܘܝܕܐ، ܓܘ ܡܕܝܢܬܐ، ܓܘ ܚܝܒܢܕܐ ܡܘܝܐ ܠܗ ܓܘ ܐܝܪܢ. ܘܩܕܡܝܐ ܝܗܘܐ ܩܕ ܐܗܐ ܫܘܠܐ ܥܒܝܕ ܠܗ. ܟܪ ܫܩܝܠܐ ܗܘܐ ܡܢ ܣܟܝܪܘܣ، ܡܢ ܪܝܒܝܪܐ، ܐܢܝ ܡܟܣܝܟܢܝ̈ܐ، ܐܗܐ ܫܘܠܐ ܪܒܐ ܥܒܝܕܘ ܗܘܐ. ܐܝܬܐ ܣܒܒ ܬܚܡܘܢܐ ܒܐܡܪܐ ܗܘܐ ܐܚܢܢ ܣܟܐ ܕܪܕܐ ܕܒܪܢܫܐ ܒܓܪܫܘܚ، ܕܪܕܐ ܕܦܠܚܐ، ܕܪܕܐ ܕܐܢܫ̈ܐ ܡܣܟܢ̈ܐ ܒܓܪܫܚ، ܐܝܢܐ ܡܢܕܪܫ ܡܬܒܝܚ ܐܢܝ ܓܘ exhibition، ܐܢܝ ܐܢܫ̈ܐ، ܐܘ ܦܠܚܐ ܠܐ ܝܠܗ ܐܙܢܐ ܕexhibition. ܝܥܢܝ ܐܚܟܝ ܡܢܕܪܫ ܐܘ ܐܢܝ ܐܢܫ̈ܐ ܩܕ ܐܢܝ ܫܘܠܢ̈ܐ ܒܚܙܝܐ ܝܢܐ، ܚܘܪܕܐ bourgeois، petite bourgeois ܝܢܐ ܩܕ ܒܪܚܫܐ ܝܢܐ، ܐܢܝ ܒܚܙܝܐ ܝܢܐ. ܒܣ ܡܘ ܥܒܕܚ؟ ܓܪܓ ܐܝܐ exhibition، ܐܝܐ ܡܚܙܝܬܐ، ܓܪܫܚ ܠܗ ܓܘ ܡܕܝܢܬܐ ܩܕ ܐܢܫ̈ܐ ܗܪ ܒܥܒܪܬܐ ܦܠܛܬܐ، ܩܫܬܐ ܐܬܝܬܐ ܐܢܝ ܚܙܝ ܠܗܘܢ. ܘܐܗܐ ܫܘܠܐ ܕܥܒܝܕ ܠܗ. ܗܝ ܥܕܢܐ ܕܠܓܘܝܕܢ ܒܓܪܫܐ ܝܘܢ، ܣܝܪܘܬܐ ܥܒܕܐ ܗܘܐ، ܐܢܫ̈ܐ ܒܐܬܝܐ ܗܘܘ ܡܢܗ ܗܡܙܘܡܐ ܗܘܘ، ܪܒܐ ܡܢܝܗܝ ܒܟܠܝܐ ܗܘܘ ܡܐܟ موديل، ܡܒܣܘܡܐ ܗܘܘ ܩܕ ܟܠܝܐ ܝܢܐ ܩܬܗ موديل ܗܘܝܐ ܝܢܐ. ܐܝܬ ܗܡ ܐܢܝ ܟܐ ܚܕܝ ܗܘܘ، ܗܡ ܓܢܗ ܪܒܐ ܟܐ ܚܕܝ ܗܘܐ ܒܕܐܗܐ ܡܢܕܝ. ܗܢܝܒܠ ܪܒܐ ܡܢ ܐܢܫ̈ܐ ܕܩܕ ܗܪ ܗܕܟܐ، ܕܐܟܝ ܬܢܝ، ܟܘܪܐ ܟܘܪܐ، ܚܕ ܡܢܕܝ ܐܙܠܝ ܒܬܪܗ ܝܢ تقليد ܥܒܕܝ ܠܗ، موديل ܫܩܠܝ ܡܢ، مخصوصاً ܡܢ Western، ܡܢ غرب، ܠܐ ܡܚܒܐ، ܝܥܢܝ ܟܐ ܬܢܝ ܗܘܐ ܩܕ ܓܪܓ ܐܢܫܐ ܠܓܢܗ ܬܚܡܢ، ܠܐܘܡܬܗ ܬܚܡܢ، ܠܕܐܝܐ ܕܘܟܬܐ ܕܦܘܠܚܢܐ ܝܠܗ ܬܚܡܢ، ܐܝܬ، ܘܟܠ ܡܢܕܝ ܩܕ ܗܪ ܡܢ ܕܗܘ ܒܐܬܝܐ ܝܠܗ ܠܐ ܚܫܒܘܢ ܩܕ ܗܘ ܡܢܕܝ ܕܘܙ ܝܠܗ. ܬܚܡܢܝܬ̈ܐ ܕܓܢܘܟܘܢ ܡܝܡܘܢ. ܝܥܢܝ ܚܕ، ܐܢ ܗܘܐ ܚܕ ܐܢܐ ܣܝܪܐ avant-garde ܝܗܘܐ ܒܫܘܠܢ̈ܗ، ܐܢܝ ܫܘܠܢ̈ܐ ܟܐ ܥܒܕ ܗܘܐ ܠܗܘܢ. مثلاً، ܪܒܐ ܪܒܐ ܝܕܝܥܬܐ ܡܢܕܝ ܝܠܗ ܫܘܠܐ ܕܩܕ ܥܒܝܕ ܠܗ، ܗܝ ܥܕܢܐ ܬܙܐ ܡܢ ܐܡܪܝܟܐ ܕܝܪ ܗܘܐ، ܣܟܬ ܓܢܗ ܓܘ ܐܡܪܝܟܐ ܚܝܐ ܗܘܐ، ܐܝܢܐ ܐܡܪܐ ܗܘܐ ܩܕ ܗܘ ܡܢܕܝ ܕܡܢ ܬܡܐ copy ܥܒܕܘܟ ܓܘ ܐܝܪܢ، ܗܘ ܕܘܙ ܠܐ ܝܠܗ. ܥܕܢܐ ܕܐ ܠܐ ܝܠܗ ܩܐ ܕܐܢܝ ܫܘܠܢ̈ܐ. مثلاً، ܚܕ ܒܚܕ ܐܕܝܐ ܢܕܚ ܠܕܐܝܐ pop art، ܝܢ abstract، ܐܕܝܐ ܥܕܢܐ ܠܐ ܝܠܗ، ܕܘܟܬܐ ܕܐ ܠܐ ܝܠܗ. ܥܕܢܐ ܬܙܐ ܕܝܪ ܗܘܐ ܚܪܬܐ ܚܕ ܐܢܐ exhibition ܐܝܬ ܗܘܐ، ܪܒܐ ܓܘܪܬܐ، ܐܢܝ ܝܕܝܥܐ ܐܢܫ̈ܐ ܕܩܕ ܐܬܝܐ ܗܘܘ ܬܡܐ، ܗܪ ܐܝܢܐ ܕܐܢܝ ܡܢܕܝܢ̈ܐ ܡܢ ܣܝܪ̈ܐ ܕܝܘܪܘܦ ܝܢ ܐܡܪܝܟܐ ܫܩܝܠ ܗܘܐ، copy ܥܒܝܕܐ ܗܘܐ، ܡܘܬܒܐ ܗܘܐ ܬܡܐ، ܐܘ ܕܐ ܓܪܓ ܓܘܗ ܫܪܟ ܠܗ. ܐܬܐ ܠܗ ܓܘ ܩܡ ܬܪܥܐ ܕܐܢܐ ساختمان exhibition. ܚܕ ܐܢܐ ܓܘܠܕܢ ܫܩܝܠ ܠܗ، ܚܕ ܐܢܐ ܡܝܪܐ ܡܘܬܒ ܠܗ ܓܘܗ، ܚܕ ܡܝܪܐ ܙܥܘܪܐ، ܚܪܬܐ ܥܠܘܗ ܟܬܝܒ ܠܗ ܐܝܟ، ܐܝܬ ܐܝܐ ܚܕ ܣܪܛ ܝܠܗ ܓܘ ܦܪܣܬ. ܘܐܝܐ ܐܚܪܢܐ ܪܒܐ ܫܘܩܫܩ ܠܗ، ܐܝܢܐ ܐܝܬ ܗܘܐ ܠܗ ܗܕܟܐ ܓܘܪܐܬ، ܣܒܒ ܕܝܬܘ ܕܐ ܐܝܬ ܗܘܐ ܠܗ، ܚܪܬܐ ܪܒܐ ܪܒܐ ܫܘܩܫܩ ܠܗ، ܗܠ ܐܕܝܐ ܟܐ ܗܡܙܡܝ ܒܣܗ. ܗܢܝܒܠ ܓܘ ܥܕܢܐ ܕܩܕ ܝܗܘܐ ܓܘ ܐܡܪܝܟܐ، ܟܐ ܬܢܐ ܩܕ 8 ܣܥܬ ܓܘ ܝܘܡܐ ܟܐ ܦܠܚܢ ܗܘܐ ܥܕܢܐ ܕܣܟܘܠܐ ܝܘܢ ܗܘܐ. ܓܘ ܟܪܚܢܐ ܟܐ ܦܠܚܢ ܗܘܐ، ܫܘܠܐ ܟܬܘܢ، ܗܩܐ ܒܨܘܪܐ. ܒܘܬ ܕܐܝܐ ܕܪܕܐ ܕܦܠܚܐ، ܕܪܕܐ ܕܡܣܟܢܐ، ܟܐ ܛܝܒܐ ܠܗ. ܘܣܒܒ ܝܗܘܐ ܓܢܗ ܡܢ minority، أقليات، ܐܝܬ ܐܡܪܐ ܬܡܐ مثلاً ܕܪܕܐ ܕܗܘ ܟܘܡܝܐ ܟܐ ܦܪܡܝܢ ܗܘܐ ܠܗ. ܐܝܬ ܐܢܝ، ܐܝܐ ܚܝܘܬܐ ܕܬܡܐ، ܐܝܬ ܩܕ ܓܘ ܒܝܬܐ ܕܐ، ܐܚܪܢܐ ܓܘ ܟܬܒܐ ܓܘܪܘܣ ܠܗ، ܟܬܒܐ ܕܐܘܪܘܣܢܝܐ ܩܪܝܐ ܠܗ، ܟܪ ܡܘܬܝܬܐ ܗܘܐ ܥܠܘܗ، ܝܗܘܐ ܚܕ ܐܢܫܐ socialist. ܬܚܡܢܢܐ ܕܠܐܘܡܬܐ ܝܗܘܐ، ܬܚܡܢܢܐ ܕܠܒܪܢܫܐ ܝܗܘܐ. ܝܥܢܝ ܩܕܡܝܬܐ ܒܪܢܫܐ. ܡܚܠܝܬܐ ܡܝܩܪܬܐ ܗܠܢ، ܗܡܙܡܢܘܟܘܢ ܩܛܥܢܐ، ܐܘܪܘܣܢܝܐ ܐܝܟܐ ܩܪܝܐ ܠܗ؟ ܬܪܓܡܝܬܐ ܕܐܘܪܘܣܢܝܐ، ܠܐ، ܒܠܫܢܐ ܕܐܘܪܘܣܢܝܐ ܠܐ ܝܠܗ ܩܪܝܐ. ܟܬܒܐ ܕܐܘܪܘܣܢܝܐ، ܦܪܢܣܝܐ، ܐܢܝ ܐܚܪ̈ܢܐ ܝܢܐ، ܐܢܝ ܟܬܒ̈ܐ ܥܠܘܗ ܟܪ ܡܘܬܒܐ، ܬܪܓܡܝܬܐ، ܠܐ ܝܗܘܐ ܒܝܕܥܝܐ ܐܘܪܘܣܢܝܐ. ܗܝ، ܐܝܬ مثلاً ܟܬܒܐ، ܐܢܝ ܡܢܕܝܢ̈ܐ ܩܕ ܥܠܘܗ ܟܪ ܡܘܬܒܐ، مثلاً ܦܘܠܚܢܗ ܬܡܐ، ܐܝܬ ܪܒܐ، ܠܐ ܝܗܘܐ ܚܕ ܐܢܫܐ ܩܕ ܠܘܟܣ ܚܝܐ ܗܘܐ، ܠܐ ܡܚܒ ܗܘܐ ܠܘܟܣ ܚܝܐ ܗܘܐ، ܠܘܟܣ ܚܝܬܐ، ܝܥܢܝ ܚܕ ܡܢܕܝ، ܡܫܬܢܝ واقعي ܠܐ ܝܕܥܝ ܗܘܐ ܠܗ. ܐܝܬ ܐܙܠܬ ܗܘܐ ܒܝܬܗ، ܗܘ ܡܢܕܝ ܕܩܕ ܡܢ ܟܠܗ ܒܘܫ ܕܩܪܢܐ ܛܝܡܢܐ ܗܘܐ، ܐܢܝ ܣܘܪ̈ܝܬܐ ܗܘܐ. ܣܒܒ ܚܕ ܡܢܕܝ ܐܚܪܢܐ، ܡܢܐ، ܟܡܟܐ، ܐܘܐ ܗܝܟ ܚܕ ܩܕܪܐ ܩܬܗ ܠܝܬ ܗܘܐ ܠܗ. ܫܘܠܢ̈ܐ ܕܗܢܝܒܠ، ܐܢܝ ܕܣܝܪܘܬܗ ܬܪܝ ܣܗܡ̈ܐ ܥܒܕܐ ܝܢܐ. ܝܐ ܐܢܝ art critique ܒܝܕܥܝܐ ܝܢܐ ܒܟܬܒܐ ܝܢܐ ܗܡܙܘܡܐ ܝܢܐ ܒܣܘ. ܚܕ ܡܢ ܩܕܡ revolution ܓܘ ܐܝܪܢ، ܡܢ ܩܕܡ ܕܐܗܐ ܫܚܠܦܬܐ ܕܚܘܟܡܐ، ܚܕܟܡܐ ܡܢ ܒܬܪ ܗܕܐ. ܐܝ ܩܕܡܝܬܐ ܚܕ ܦܨܠܐ ܐܚܪܢܐ ܝܗܘܐ ܫܘܠܢܗ، ܗܢܓܝܬ̈ܐ ܟܐ ܓܪܫ ܗܘܐ ܠܗܘܢ، ܙܘܕܐ ܡܢ ܐܢܫ̈ܐ ܟܐ ܓܪܫ ܗܘܐ، ܕܪܕܐ ܕܐܢܫ̈ܐ ܟܐ ܓܪܫ ܗܘܐ. ܡܢ ܒܬܪ ܐܝܐ ܐܢܐ ܓܘܓܐ، ܡܢ ܒܬܪ ܫܘܚܠܦܐ، ܐܝܐ وضعیت، ܐܝܐ revolution ܥܠ ܕܐܟܝ ܥܠ ܟܠ ܟܪܡܘܬܝ ܝܠܗ، ܥܠ ܗܢܝܒܠ ܕܐ ܪܒܐ ܟܪܡܘܬܝ ܝܠܗ، ܘܫܘܠܢܗ ܕܐ ܟܪܡܘܬܝ ܝܠܗ. ܝܥܢܝ، ܒܘܫ ܙܘܕܐ ܚܕܟܡܐ مثلا ܫܘܠܢ̈ܐ ܡܟ ܐܚܪܢܐ ܓܘ ܩܐ propaganda ܩܐ revolution ܟܐ ܡܨܚ ܬܢܚ ܗܕܟܐ ܫܘܠܢ̈ܐ ܐܝܬ ܗܘܐ. ܒܬܪ ܗܕܐ، ܒܬܪ ܚܕ ܡܬܚܐ ܕܩܕ ܐܚܪܢܐ ܗܘܝܐ ܝܠܗ وضعیت ܕܐܡܪܢ، ܡܢ ܙܘܙ̈ܐ ܓܒܐ، ܐܝܐ ܕܐ ܥܠܘܗ ܟܪܡܬܘܝܐ ܝܠܗ ܠܫܘܠܢ̈ܐ.